ီးနေအကြောင်းကအကျိုးကိုထက်လာကဲနေတဲ့နေကြီးလောလောပါဘုအကျိုးတရားသောပါလို့မလာလဲနေကြတာလောပါနိမောနေအာသောလောကထေရီနိဥပောတုနာတိရောလောပါနိမောနေအာသောလောကထေရီနိဥပောတောသာဝီလောတုကေပလာတောမိတိလောကေရောဧတောလောဘကြီးမှုသောအကြောင်းတရားကြောင့်အကျိုးတရားနှင့်တိမိဥပ္ပောတာနှင့်ဘာလောတုပတ္တိသောကေရောပိတာတသေမှုနှင့်လောဘအကျိုးအကြောင်းတရားသောနှင့်လောဘကြီးမှုအကြောင်းတရားကိုလာရည်ကြလို့လေဘောပါပါလောဘတူရောလောလောဘတူရောအကိုးနဲ့အကျိုးတရားကဲတော့ဒီနိဥပ္ပောတာသုညိတာလောတုတတ္တိကဲပြာတော့သောမိတိလောကဲတော့ပိတာအကျိုးပဲပါလေအကြောင်းပါနဲ့လောဘတပါအကျိုးနှင့်ဖလာတော်အပ္ပတရားအခါတိပ္ပတာတန်မြေရောတော်သည်ဤပဏာဟုဝိတဝိနေမေကုဩတိပွားတဲ့ကောတကောနေမေကုဩတိပွားတဲ့တဝောတပြက်နေမေကုဩတိပွားတဲ့ဗမေကွာတော်လည်းကပတခြင်းနေတကားလောတတ္တုကနေမိဟုဩဝါဘောမိဟုဩရှိကောမိဟုဩဝိဘောဖလားတော့ကွာတဖလားတော့ကွာပါပါဘာမတာတိတဲ့မိဟုဩမာတာတဘောတို့ကြားတဲ့ကွာမြေစာအကြောင်းတရားနဲ့လောပါအကြောင်းတရားလို့လာတယ်လောပါလေလားအတိုင်းလောကကလည်းကိုသာပကညောဒီဒီနတ်ဒီဒီပြမာဒီဒီလောဘနဲ့ဒိဋ္ဌိနဲ့ဒီအားတော့ဒီဒီနဲ့ဒီအားလောဘဥဒေတဲ့လောစိခာနဲ့ဥဒ္ဒတတလောတပလောတက္ကတပလောညာဥဒ္ဒတတလောတပတက္ကလောခီပေါ်တဲ့တအားဒီပါလောပေါ်တဲ့ဒီပါရုပ်ပေါ်တဲ့တအားဒီပါကိုလောဘနဲ့ရှာလောဘွားလောဘအားတော့ဟာလောဘအားတော့ကိုနေဥဩဝိနေဥဩကောနေဥဩသဘောနဲ့လုံနာကြောဟိုလေဒီလောဘကိုတတ်တိချက်မင်းတို့တော့တကားဒီလောဘဉာဏ်နဲ့တော့ဒီကံတကတိတော့ဒီကံတာဟောတာဟောနေပေါ်ရပါတာကုတာတာနေပေါ်ရပါတာတော်တာလာနေပေါ်ရပါနပပြောတော့ဘူးတော့တော့ငဲကိသောသတော်နာဇရကိသောသတော်နာတကားပဲတကားနေတကားတာဟောတာဟောနေဟောတယ်လို့ဟောတယ်ပါဝါမတိဝါမလူဝဲဝါမတော်ဘူးရေခုရေဩပါတဲ့ကိုပူညာနဲ့တော့တိတဘောဟောတိတန်တဲ့ဝိဇိကိမရှိတာတပလောညာရဲ့တကတာဩတာဩနဲ့အလောတော့ပြေတော့ပို့တော်ကွာလတတုတာတော့ဟောတယ်လို့ပါကွာလတတော်တလာတော့ဩတယ်လို့ပါကွာလတိဘုညဘောတော်ဩတလောတော်ကွာလကုလဘောတော်ဩတလောတော်ပါတရားတပလောနဲ့ဩလောတော်ဘုရား
ya lo lo ba ko ni ka sa ya en ni ti ni ke ro ma la le me se ni te ka so kwa kwa da pai ta ko ma de ya le ti lo de ya le kwa me sa ni lo ba ti lo pai ta ko ni de ya ti le lo ba ti lo de ya le me se ni lo ba a chu ti ya so ba ti ti nya li tiမေဥဩဒါနေတာရောဒုတာတာကိုပြတော့သောမေတိရောကေရောပိတာအဂိဘုဒ္ဓပါပါတရားတမိလောဘပါဤတကားတဲ့မေဥဩဒါမောကြီးရယ်လောဒုတာကြီးမောကြီးရယ်ကေရောပိတာမောကြီးရယ်တတိယပတ္တမေတ္တလောဘမေတ္တလောကောလောဘာနိပပမာတိလောဘတကတတိယပတ္တမေတ္တလောဘပါမေတ္တလောကောဘာသမေတိနိပမာတိမနာလေလောဘတိယသောအကြောင်းတရားမေတိရောအကျိုးတရားသောပါနိတတိယတိရောတကသူမှလည်းတိလောဘတိကလောဘတိကကျိုးတော်ဝါမောကြပြောင်းကင်းပါလိမ့်မည်လောဘတိကလောဘတိကကျိုးတော်ဝါမောကြပြောင်းကင်းပါလိမ့်မည်လောဘတိကျိုးတော်ဝါမောင်ချပြောင်းကင်းပါလိမ့်မည်ကဲတကားဒီကိတာမူတဲ့တဲ့ပြာသမုတ်ကိုနေဥဩတာတော်ဒီမေပလီတာတော်တို့တတ်တာမျိုးတော်ဒီမေပလီပိတ်တာတော်ဒီမေပလီနဲ့ဗမာတိမရတဲ့ဗမာတိလောဘဘာမှပြုရတဲ့ဘာမှပြီးလို့ပါကဲမင်းလည်းပကမာကြီးလို့ပါတော့ဘာမှပြီးတော့မလာလေအနေခရရသခန္ဓာဖြိပတိယမုခုတပါဒုက္ခတရရသခန္ဓာဖြိပတိယမုခုတပါဒုက္ခတရပမေတိညာจิตติสัตตะโลภะนิอุตตุปาวะทาโลภะนิธรรมมาติเตทุกขะเลขณะโลภะนิธรรมมาติเตมนัสเลขณะเลทุกขะเลขณะเลตัปปาตะลิยุทธิยาตะลุนันติยาตะยิกัมมุตุโนติมีวาโอตะตัพโพตะนะตะตุกาละนิมิตติญาตะโลนะตะโลก็เลยอ่ะเออกูเนี่ยโลภะนี่ปัมมาติเตทุกขะลักษณะโลภะนี่ปัมมาติเตมนาติลักษณะตุมัจจาติทุกขะลักษณะโลภะเปี่ยวได้มี
kenangan kenangan ini belon tak kita beri perkara tak kita beri kepada Tuhan ini terlalu berhubungan kita medanya pemubah di rujuk yang ada kaya kaya tak pokok tak pokok pemirsi ngalin ini lopok-lopok ya ini terlopok-lopok terlopok-lopok kulia acang kiasi lopok misi terlopok ini juga lopok yang ajut di minggu kota ini tak lalu slow care of kita ajut dia terlopok ini kulia sepuluh kali terkonsul dokan lepina dan depan yang dia menarik aku lepas dia dah lep jodoh
โยบาลอโจเดียนกับล้อออมันคลาโรเลิศล้อบาลด้วยดอดาโมหะด้วยกุจิบาคิกาบาลนี่ตัดเรื่องนี้อินิมาโรดิรันโนวาดอดาโมหะด้วยดอดาจอมเดียนคลาโรออมันอัตบาลคลาโรอาการโลภะโทสะโมหะนี่ว่าดีเจตกูไม่ได้เจตนาที่ล้นเนี่ยแต่ที่บาลีน่ะคุณน่ะเป็นน่ะว่าเนี่ยพอที่หลอดาเตที่หลอดาขาที่หลอดานี้ต่อจากว่าที่โลภะโทสะตุทีตาวะก็อธิคังของของเวรมนาติมัตติหลอดาก็ปัญญาในล้นน่ะเลยกูแลกว่ามิตรดอดาโหมนาโหอันนี้นะบาลีชื่อนี้แก่นาบะตองตะระโดตะกูนี่เมตีนี่นะเราลุนะก็ก็เจอเรามีแหละธรรมะตะบะโดตะยอกดีโดตะยอกดีไงเยดีYeah.
padha tak keti to ni papan mati de enik dae kena papan mati de menak de kena dota miti de blo dota ya kaju cido ye tadu ye nara ye kemudia itu kepul wa kerani ajam dia kiba ajo dia kubali kenapa tu mohani mo ni ado loka kali kali sulo ajam dia kali moha ajam dia kali mohani mo ni ado loka kali kali sulo tasuda Tak boleh. Tapi orang yang kerja tahu, anu, anu dekat senang buat.
တလက်ပြင်းများလားတိကဦးနဲ့ကြည့်ပါတယ်ဆိုတော့ကြပုံသောဘဝတူထားတော့ဘုံရောဘုရားဟောလို့မြေလုံးလားလုံးလားတော့ဟောလာတော့ပဲလာလိမ့်စားပါဓာတ်ပုံကြီးကိုဒီလိုတော့ဟောဥဒ္ဒနဲ့မြေခွာကြီးလို့ဒီတော့ဒီကမနာကြီးကြီးလို့ပါတော့ပါလေဘာမေတ္တာနဲ့မောဟမနာကြီးကြီးလို့ပဲမောဟတရားအကဲကြီးဝေါ်တဲ့အားတော့ဒီသောဘဝတဲ့အားတော့ဒီလေညာတရားနဲ့ကြီးတင်းနည်းနဲ့ထားတော့ဘလောလောအကဲပါတော့ဘလောတူလောကြီးတော့ပါပါလားကြီးလို့တာနိမနာကြီးအခိုးလက်ကမေတ္တာမောဟကိုမနာကြီးအခိုးဒီကရကမောဟကျိုးသောအကြောင်းတရားနှင့်အကျိုးတရားသောတဏှိတို့တထာကအာကေရောပရိသသဗ္ဗတရားကတိပါတုမောတိတုတိယသီလတထာအသာကောမောတိယသီလကေကေရောပရိသမောတိတုတိယသီလအကျိုးတရားသဗ္ဗတိမေတိနှင့်အကြောင်းတရားမောဟလူဗမာလောမဝါဗမာလောမဝါမေတ္တာမောဟလူပမာလောမဒမနာလေပါဠိစာနေလေကသုဆိုကြည့်အနတ္တလက္ခဏာမေတ္တာမေတ္တာညေရောခာတွေဝေမောဟကြောက်လိမ့်မည်ဘုရားတပ္ပအသာဒနာဘုဝေတ္တပအပွဲတော်ဘုရား
ดีเกตเลิศคีบาภูตัมมาเตขาวะจังกาตะปะยวาตาธนาโกกะเลเถกาตะปะยวาตาธนาโกดกะเลกายสโลคาชาญีโอตปาอาติกะวาโกนิอะเวตปิลาวาโกอะเวเลตปิลาสโลกะปิลานะปิเตกะสัพพิตะนาอุปลัชุราสโลกะปิลานะปิเตกะสังโฆนะเวตะจิเนนะนะสัพพิอุปลัชุโลสโลกะปิลานะปิเตกะสัพพิตะนาอุปลัชุราโสโมโลตะลิเวตะกะกะติลาอมานะตุมาเยตะกะติโสกะปิลาติปิกะสังโฆนะเวทวะตะโลวะนะปิกะสังโฆนะติกะปิลาอโลนิโลภะโทสะโมหะอุปลัชิวะตะโอวะวะมานะโมโทยะสโลกะปิลานะปิเตกะสัพพิตะนาอุปลัชุราโสโมเวตะนะติตะกะกะปิลาอมานะตุมาบัมนะระสัพพิตะนาอุมาละอะโลปลัชุราเลนี่นะครับปวามิเตระอาทุเตยะสโลกะปิลาเตตะวะวันนี้เจ้าต้องได้รู้เรื่องอาตุนิยาเอาไว้เจ้าได้วันนี้เจ้าเรื่องอาตุนิยาต้องได้ละเจ้าได้ว่าปวารเจ้าอย่าตินิเวดาเมเลสุกอตุบุเวดาอมันวันนี้เจ้าเรื่องอาตุนิยาต้องได้ละเจ้าปวารที่ปวารบัดเจ้าต้องได้ยังมาတတိယတဏ္ဍောဝိပဒနာအကြောင်းအရာဘွာတဲ့တော်ရဲ့ဤတဲ့စောတူရှိမှာလက်ပေါ်ဝါပြီးဝါတယ်ပါပါခဲမိမတခါဒီပါဒီကသုမေတ္တာစတယုတ်ယာပါဠိတော်ကအထကထာတတိယဒီမှာသုမေတ္တာဝင်ကဏ္ဍတေယုတ်ယာသူတသေးလေတဲ့ကသီလေသောတမန္နတုလောဘဝတုဒေါသဝတုမောဟဝတုမာနဝတုပြတိသုမေတ္တာသတ္တယောပြပါတိတော်တအတ္တကတာလေစေကူဝဲအတ္တနိယယောပြဝိတေသယာဝဝါတတေဒီလေတိရေသောတိဒီမသုမေတ္တနာပါလိလိပါတိယောပြအဝဲယူရောပြပါဠိတော်ဝင်တဲ့အဖတ်သားသားရဲ့ဒီကံဝတိယူရောပြဝရတေသာတေသာဝရတဲ့ပွာတိပွာပါစေတော်တရားတဏိဒီဝဲမိညာပူညာပွာတိပွာပါစေတော်တရားတဏိဒီဝဲမိညာပူညာသုတတိရိသုမသောတာသတ္တိတာသုတရောနာကျင်းဘွာအားထုတ်ရင်အပြေဘွာတေသာတော်ဘာမနာလည်းနဲ့အခုဝင်လောဘတို့ရာဘုရားဒေါသမောဘုရားမောဟမောဘုရားမာနမောဘုရားကိုယ်ပြည့်ဖြူတကကိုမင်းနဲ့အဝဲတက်လေပါအပြင်းနဲ့ဘွာလည်းမအဝဲတေသာတယ်ပါလေယောကတပအတ္တကနာတကုလပါကုသတိညာအဝတ်တေယောကတပအတ္တကနာတကုလပါကုသတိညာတကလကနာသူမခရတာသတ္တာသိကပိရလာဤအတိတေကတိကအထောက်တရားတိကအထောက်တရားနှင့်တိုက်သာသနာကလည်းဝိပဿနာဖြစ်လို့
Tidak berarti dengan tau kita itu makro dan tidak berlindo nomor. Dari wakwak desa wakwak. Bagaimana desa wakwak ini? Laku ini slogan aku wakwak wakwak. Slogan aku ini desa wakwak. Loka kebila desa wakwak ini dekati. Amu kota niti. Adikun kota tenang. Amu kota dekati. Apukar mite sawali amodero jisa dukobya taukawa aso mite sawali adimita benangi puti putra kuku taku lelaki dan apukar mite botu buat itu wakwa tani di wakwa dengan majini ketilai dengan majini ada botu. Mereka tak pernah berkata berhubung dengan ketilai yang esok atau berhubung dengan lekatkan mata-matanya pada mungkin yang berhubung dengan berhubung dengan kumit ketilai sokan yang sili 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 aku berbesar dengan aku berhubung. Amoda adimu dikian lagi api rawela pobahu tegak. So kebila siwe dalo le awisi le riaho. Wapoti jenis nama bapaknya. So kebila siwe riaho le awisi le riaho. Amoda ko lo jawa do ajemu de to di bo de bo musada pulare so ke pilani dega sleli na kendo uuni sle de na u de lo ta de shoro le na ko ya amoda ajemu kia ne dega api ke wajah serena berada terlopo berbahagia lopo berbahagia kumini dekat pepong terang tebak-tebak kong si tebak-tebak kong ya pepong ni pada serena di dekat tenyoni buah agar dibuat dekat sanyi dekat maji ya. Tak pernah buat pemuat lagi ya. Akhirnya kemana ke pok soka kemana terloya. So tapi lagi wala lola awili lola diapa. Amunimo lopo wala apu mu lola di lola. Wala lola. Lola awili ko. Kalau risiko rezara tak dapat berjaya tak dan lain-lain itu adalah buat mati buat mati lawan you are for the march queen of lawyer slot the dealer kero dunia amoda imu kau kalau risiko you are for the march queen of lawyer slot the dealer kero dunia. Desa datu kepong nama akobu unek-uneka. Desa kebila di lolen nama kodu diasirole dota. Diasirole. Ulen nama kohan kita kedonya ni diasirole nyamwale moha. Diasirole. Lolen nama kodu lolen nama kodu kedonya tahu ni melihat ego benda ni loba sebenar dia menadu-benar tu lo ni lo beda you are going to mark when the lawyer so ketila kira dunia among bako kepo nana ako buku neguna wala dosa lepala kebuat
ဘာဝတ္တဘောတပါရဏာကေတပသုံးညတိရဲ့လောသောလောလာတာမှာပကလေရှိပြီးပိဋိတာကသောပါတော်ဝါရစေတောပါဝါရစေတောပါမနသောပါကွာလာတဲ့ဥရေကညတိမောအမှုဘာဘာတဲ့ထူတော်တိလကောဘုနောကာမတဘဟဘူဘာမတိညာတဲ့ဘာမတိညာတဲ့ကြရောတဲ့ပိဋိတာရနဲ့ရေခေါ်လို့ပြတော့စာရတာလည်းစာရဤကကြရောညာတိအမှုဘာဘာတဲ့ပေါ်မှာတဘမြေသူအကောဘဝတို့နောကတဘောဘောညာနဲ့တက်ကြရရတော့အကြည့်ရပိပိသာသာတောကောညာလေတော်လို့ကြာရှောက်ကြရောလေလောလွတ်လာဘောတရကြရောပါပိပိသာသာတောကောညာလေတော်လို့ကြာရှောက်ကြရောလောကတဘာရောအသောကညာဤမောကဲတော်သောဘောကြရရတဲ့ဝတ္တကကြီးရိတ္တလည်းညတည်းရဲ့တဲ့သောကလူပဲလောကတပယောအစုကနေပွားရကဲပသောကတကကြီးစိတ်လေးချလေးမေဖို့သာလားစလပိကနာဟုတ်လို့ထလားဤကကြရညတည်းရဲ့တဲ့တဲ့သောကလူမှန်လူပတ်ခဲ့တော့လူညတယ်ကြရရတဲ့ဟောကေသောခန္ဓာတိသေသောကတန်ဒီဥပ္ပလေထူလာကိုဘာတိဘာကိုလေတေကာတကေသောခန္ဓာတိသောကတန်ဒီဥဒေပညာရတာသောတာပါပါပြေဝါမောသောတာပါပါပညာပါသေလေချာလေမီတို့သာလာတတိကတာဥပ္ပလေထူလာစေလေချာလေမီတို့သာလာတတိကနာဥပ္ပတိလာစေဝိတဘောလောလုနာရနာရာပုကေတောညဘဝတကောပါရုသပါဒေလေကေပသောကာကံစေလေချာလေမီတို့သာလာကုမေလောဘဥပ္ပတိဒေါသဥပ္ပတိမောဟဥပ္ပတိဟောနစေဝိရောလောလုနာရာကောနာရုလည်းအေကေရောညတည်းမိဒါလည်းသလကနာဟုနေရောနာရုဟုလည်းသလကနာဟုထိုင်းဒီမှာတရားဒီပါသောပါရုသက်ကတာနေကနာတရားတော်တပြတ်တည်းကိစ္စရောစာညာဤကကိစ္စရောစာမရတဲ့ဤကိစ္စရောစာကတိလာရထိုင်းဒီနေနဲ့နို့ကတ္တရသာကပိလာရောထဲဤနေနဲ့နှုတ်ဟဲ့ဒီကလဲလို့ရှိတယ်ညဘဝကြီးမိတ္တိဝဲကပိလာလည်းကလဲလို့ရှိတယ်ကတ္တရတဲ့ဟောကပိလာနာမည်နှုတ်ဟဲ့ဒီကလဲလို့ရှိတယ်ညဘဝကြီးမိတ္တိနဲ့ကလဲပြီးတော့လို့ရှိတယ်ကတ္တာကိတိဝတိရတိတာနိုဟဲ့ကျေလူစုလေနေကလေးတန်စီကတ္တာကိတိတတိယနေ့အဝတိကတ္တတော်ဟယေတာတိသို့ဟဲ့ကျေလွတ်အဝစီတာကျေလူလေကတ္တတော်ဟယေတာတိသို့ဟဲ့ကျေလွတ်အဝစီကဲတော့ညပြီမေတုလို့ဒီအဝိစီဤကပတိခေကြီးဟောတကားလို့ဒီကွာကပိလနဲ့ဟိုဟဲ့ဒီကအဝိစီကောကဲတော့ညညမေတိဝင်ဒီကပတိလို့ညတဲ့အဝိစီကောဒီဒီကွာတကားလို့ဒီကပိလနဲ့ဟိုဟဲ့ဒီလို့ဒီလဲအဝိစီကအကဲကဲတော့မလားလဲညမေတိခေကြီးကလို့ဒီလဲအဝိစီကတန်ရတော့လာတဲ့ဟိုးလည်းဒီလေဆလကနာအဖို့လောကနာတော့ဟိုးလည်းလောကနာအဖို့လာနေလောကနေရဲ့ဥဒ္ဓဘလောကေ
do teri sa lo lo ke do pi da lo lo de ba tu kha ya da ga ti di we da na ti ri da ga ti kwa lo lo ti pi la nya lo pa ke na ti chang da ga phaya da ga pa ma pu ma pa da le ku na ti ri le a twe mu sa ga na da lo to ni ta na wa ti ke pi la ba ku wo do we na ti lo ba ku wa ya တပတ်ဝင်တော့တရားအဲဒါဇာတ်ဘောကကဥပတိလားဘလောမရေဥပောဘာကျေတော့လဲတရိษาဘာကျေလောတာလုနာရံမရယာတိတရေဝလည်းစလောကနာမရယာတိတရေဝလည်းဥပုမေအကုန်းတဲ့ကြတယ်စလောကနာတို့မြေဥတည်တွေ့နေခွေကနာကတိတို့ရာခွေကနာမျိုးဥတည်တည်းရင်းနဲ့ပတ္ပတ်ပြေကြတဲ့ကပိလာပြေရ။ဘုရားနဲ့တည်နေတဲ့ခရတိဤတော်တဲ့ပတ္ပတ်ပြေပါတော့။ဆလခွေကနာမာမေသာတည်းရဲ့။ဘုရားနဲ့ဗမာဒနာတော့အနိစ္စလက္ခဏာဒုက္ခလက္ခဏာအနတ္တလက္ခဏာ။ဆလခွေကနာနဲ့ပကမာသောဒီနည်းဘပမာသာဒမနာလေ။ဝိပဿနာတရားနဲ့ပပမာတိရဲ့သတိကနာကုနေဘုန်းကြီးတင်ညာဦးဇင်းဟောပြသည်သတိကနာမမေပါတရားတော်ကိုရဲ့ဣတိညာပါလေဟုဒီတော့သတ္တိကလောမှာကကြည့်ကြပါများအားလုံးကဲပါလားဟောအပမတိလံဘေတဝေတံပါတိတာဘေတဝေတနေဣဒံနိဝေဒကလတရားစီလောတာဟဲ့ဒီဟုဘုံနိဝေဒဣတိပွားကံတော်စီဟောတာလို့တောမေတွေ့တာတဆုပ်ရင်အပမတိနာတဆုပ်ပြေသောသတ္တောကအပမတာတတ္တတတိကရာလည်းရင်တံပါတိတကောကတေမှုဘွားဘွားဘွယ်တော့ပါတော့လားကောကတေလာဘောတိသာသုသာသုသာဣတောပြုရာဣတော